କୃଷି କ୍ଷେତ୍ରରେ ବ୍ୟବହୃତ ବିଜୁଳି ଛାଡ଼, କଟନୀ ଛଟନୀ ଓ ନାନୋ ସାର ବ୍ୟବହାରକୁ ବାଧ୍ୟ ନ କରିବା ଆଦି ବିଭିନ୍ନ ଦାବିରେ ଜୟ କିଷାନ ଆନ୍ଦୋଳନର ପ୍ରତିବାଦ ଶୋଭାଯାତ୍ରା। ବରଗଡ଼ ଜିଲ୍ଲା ଅନ୍ତର୍ଗତ ସୋହେଲାଠାରେ ଜୟ କିଷାନ ଆନ୍ଦୋଳନର ଆହ୍ୱାନ କ୍ରମେ ତହସିଲଦାର ଶୁଭରଞ୍ଜନ ନାୟକଙ୍କ ନେତୃତ୍ୱରେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କ ଉଦ୍ଦେଶ୍ୟରେ ତିନି ଦଫା ଦାବିପତ୍ର ପ୍ରଦାନ କରାଯାଇଛି। ଏହି ଅବସରରେ ସୋହେଲା ଥାନା ଛକରୁ ଏକ ଶୋଭାଯାତ୍ରା ବାହାରି ସହର ପରିକ୍ରମା କରି ତହସିଲ କାର୍ଯ୍ୟାଳୟରେ ପହଞ୍ଚିଥିଲା। ବ୍ଲକ ସଭାପତି ସୁରେନ୍ଦ୍ର ମେହେରଙ୍କ ସଞ୍ଚାଳନରେ ଏକ ପ୍ରତିବାଦ ସଭା ଅନୁଷ୍ଠିତ ହୋଇଥିଲା। ଆଗାମୀ ଦିନରେ ଏହି ସବୁ ଦାବିକୁ ସରକାର ଗମ୍ଭୀରତାର ସହିତ ନ ନେଲେ ପରିସ୍ଥିତି ଭୟାବହ ହେବ ବୋଲି ଚେତାବନୀ ଦିଆଯାଇଛି। ଆମେ ସମାନ କରିଦେବା ଲାଗି ଚାହୁଁଛୁ। ଆମେ କେବଳ ତିନିଟା ଦାବି ଆମେ କରୁଛୁ, ବେଶୀ ଦାବି ନାଇଁ କରବାର୍। ଆମର ପହଲା ଦାବି ହଉଛେ ଯେ ଆମେ ଯେ ଇଲେକ୍ଟ୍ରିକ ବ୍ୟବହାର କରୁଛୁ ଖେତ୍‌ରେ, ଚାଷରେ, ଆମେ ବିଲ୍ ଦେଇ ନାଇଁ ପାରୁ। ଯେନ୍ଟା କି ପଞ୍ଜାବ, ହରିୟାଣା, ଛତିଶଗଡ଼, କେରଳ, କର୍ଣ୍ଣାଟକ, ବିଭିନ୍ନ ରାଜ୍ୟରେ ବିନା, ମାନେ, ଇଲେକ୍ଟ୍ରିକ ବିଲ୍‌ରେ ମାଗଣା ଇଲେକ୍ଟ୍ରିକ ଯେହେତୁ ଚାଷ କରୁଛନ୍, ସେ ସରକାରମାନେ ଦଉଛନ୍। ଆମେ ଗଲା 3 ବର୍ଷ ଲଗାତାର କହି ଆସିଛୁ, ଯେନ୍‌ମାନେ ବି ସରକାରରେ ଅଛନ୍ ଓଡ଼ିଶାରେ, କୃଷି କ୍ଷେତ୍ରରେ ବ୍ୟବହୃତ ଇଲେକ୍ଟ୍ରିକ ବିଲ୍ ଆମକୁ ଛାଡ଼ କରାଯାଉ, ବନ୍ଦ କରାଯାଉ। ଆମେ 3 ବର୍ଷ ହେଲାନ, ଆମେ ଯେନ୍ ଗାଁରେ ସଚେତନ ଅଛନ୍, ଯେନ୍ ଗାଁରେ କୃଷକ ସଂଗଠନର କର୍ମୀ ଅଛନ୍, 3 ବର୍ଷ ହେଲାନ ଲାଇନ୍ ବିଲ୍ ନୁହେଁ ଦଉ ଏବଂ ଟାଟା ପାୱାର ଲାଇନ୍ କାଟବାର ସାହସ ନୁହେଁ କରିପାରି ଅବ୍ ତକ୍। ଭଟଲି ବ୍ଲକ ହଉ କିମ୍ବା ସୋହେଲା ବ୍ଲକ ହଉ, ଆଜି ତାରିଖରେ ଯଦି ଲାଇନ୍ କାଟିଯିବା, ଟାଟା ପାୱାର ଇଲେକ୍ଟ୍ରିକ ମ୍ୟାନ୍ ମାନେ ଫେରି ନାଇଁ ପାରନ୍ ଆମର ଗାଁ ମାନକୁ। ଏଟା ମନେ ରଖୁନ୍। ଆମେ 3 ବର୍ଷ ଲଗାତାର ଆନ୍ଦୋଳନ କରି ଚାଲିଛୁ। ଜବ୍ ତକ୍ କ୍ଷେତ୍ର ଲାଇନ୍ ଫ୍ରି ନାଇଁ ହେବା, ସେତେ ଦିନ ତକ୍ ଆନ୍ଦୋଳନ ଚାଲୁ ରହେବା। ସରକାର କ୍ଷେତର ଲାଇନ୍ ଛାଡ଼ କରବାର ଲାଗି ବାଧ୍ୟ ହେବା। କାଗଜରେ ଲେଖିଥିଲେ। ଆମେ ସେ ସମୟରେ କହୁଥିଲୁ କି 300 ୟୁନିଟ ବିଜୁଳିଟା ଇ ଯେନ୍ କୋଇଲାରୁ ତାରରେ ଆଉଛେ, ସେ ବିଜୁଳି ନୁହେସେ। କିନ୍ତୁ ସେମାନେ ଅନେକ ଦିନ ଠକତେଲ୍ ଆସିଛନ୍ ଆଉ ଫେର୍ ଥରେ ଠକଲେ କି 300 ୟୁନିଟ ବିଜୁଳି ମାଗଣା ଦେମୁ ବୋଲିକରି। ଆମେମାନେ କହିଦେବା ଲାଗି ଚାହୁଁଛୁ ଯେ ଇନୁ ଗୁଟେ ବିଜେପି ସରକାର ଅଛେ, ଆପଣଙ୍କର ପାଖ ରାଜ୍ୟରେ ବିଜେପି ସରକାର ଅଛେ, ସେନୁ ବି ଅନେକ ବର୍ଷ ହେଲାନ ବୋନସ ଦଉଛନ୍ ତାଙ୍କର ସରକାର। ସେନୁ ଗୁଟେ ବୋନସ ଦେବାଟା କିଛି ସରକାର ନାଇଁ ଦିଏ, ସେନୁ ଗୁଟେ ବ୍ୟବସ୍ଥା ହେଇଗଲାନ। ସବୁ ବର୍ଷ ସେ ଅଞ୍ଚଳ ଚାଷୀମାନେ ବୋନସ ପାଉଛନ୍। ଆଉ ଗୁଟେ ଜିନିଷ ମୁଇଁ କହିଦେମି କି ଆମର ଇନୁ ଯେନ୍ ପ୍ରିପେଡ୍ ସ୍ମାର୍ଟ ମିଟରରେ ଘରଟା କ୍ଷେତଟା ପ୍ରତି ମାସ ହଜାର ହଜାର ଟଙ୍କା ଆଉଛେ। ଆମର ଜଣେ ସୌମ୍ୟ ଭାଇ ଚାଷୀ, ଆମର ପାଣିମୋଡ଼ା ଗାଁର, ଗଲା ବର୍ଷ 42,000 ଟଙ୍କା ତାଙ୍କର ଗୁଟେ ମାସର ବିଲ୍ ଆଇଥିଲା। ଏଇ ଛତିଶଗଡ଼ରେ 1 HP କେ 100 ଟଙ୍କା ସେନୁ ନେସନ୍, 2 HP କେ 200 ଟଙ୍କା ମାସକ, 3 HP କେ 300 ଟଙ୍କା। ସେଥିଲାଗି ସେ ଚାଷୀମାନଙ୍କର କାହାରି ଏରିୟର ନାଇଁନ। ସେମାନେ ଛୁଆକେ ଚକୋଲେଟ ଖୁଆଲା ବାକି ସେନୁ ପଇସା ବିଲ୍ ଦେଇ ନଉଛନ୍, ବିଜଲି ବିଲ୍। ତାର ସାଙ୍ଗେ ଗାଁ ମାନକେ ଯେନ୍ ଗରିବ ଚାଷୀମାନେ ରହୁଛନ୍, ତାଙ୍କର ଲାଗି ଗୁଟେ ବ୍ୟବସ୍ଥା ଅଛେ, ଏକଲବର୍ତ୍ତୀ ବୋଲିକରି। ସେନୁ 90 ଭାଗ ଲୋକମାନଙ୍କର, ଜନସାଧାରଣଙ୍କର ବିଲ୍ ହଉଛେ ଏକଲବର୍ତ୍ତୀ, ଯେନ୍ଟା 50 ଟଙ୍କାରୁ ଆରମ୍ଭ ହେସି ଆଉ 70-80 ଟଙ୍କାରେ ସରି ଯାଏସି। ଆମର ଇନୁ କାଁ କରି ତୁମେ ଟାଟା ପାୱାର କେ ଡାକବ, ଆଉ ଟାଟା ପାୱାର ଇନୁ ସ୍ମାର୍ଟ ମିଟର ଲଗାବା, ଆଉ ପ୍ରତି ମାସ ହଜାର ହଜାର ଟଙ୍କା ବିଲ୍ ହେବା, ସେଟାକେ ଯଦି ତୁମେ 300 ୟୁନିଟ ବିଜୁଳି ଆଗାମୀ ଦିନରେ ଆମକୁ ନାଇଁ ଦିଅ, ଆଗାମୀ ଦିନରେ ଆମେ ଗାଁ ଗାଁରେ ଘୋଷଣା କରବା ଲାଗି ବାଧ୍ୟ ହେମୁ କି ଘରର ବିଲ୍ ବି ତମକୁ ନାଇଁ ଦଉ।